ཡ་ཀ་ས་ཇུ། ཏེ་ནེ་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་མདང་ང་ཏང་ད་སྟོན་པ་ཐུགས་རྗེ་ཅན་ནི་མཆོག་ཟུང་གཉིས་སི་ནང་ནེ་ད་ཤཱ་རིའི་བུ་ཞུ་ནང་ད་ས་རི་ཀ་པུ་ཏྲ་ཞུ་ནང་ཏེ་ནེ་ད་ཀ་ཟུག་ཞིག་ཨིན་ནང་ད་ཁོང་ངི་ཏེ་ནེ་སྐུ་ཚེ་མཛད་པའི་སྐོར་ལ་ཙ་པིག་ཞུས། འོ་ད་མདང་ཏེ་ནེ་ང་ཏང་ཀ་བོ་ཏེ་ནེ་དགེ་སློང་ཀོ་ཌི་ནྱ་ཧ་ལ་ལེ། ཏེ་ང་ཏང་ད་སྟོན་པ་ཐུགས་རྗེ་ཅན་ནི་དག་ས་དགེ་སློང་ལྔ་སྡེ་བཟང་པོའི་ནང་ནེ་ཏེ་ནེ་ཀུན་ཤེས་ཀོ་ཌི་ནྱ་ཀ་བོ་ཨ་ཤྭ་ཇིད་ཞུ་ནོག། ཏེ་ནེ་ཀུན་ཤེས་ཀོ་ཌི་ནྱའི་སྤྱོད་ལམ་དང་དེ་བཞིན་ཞི་ཞིང་དུལ་བའི་ཏེ་ནེ་ཁོང་ནི་ད་སྐུ་གཟུགས་ཀྱི་ང་ཏང་མཛད་ཚུལ་ཚང་མ་དང་སྐུ་གཟུགས་ཀྱི་ཏེ་ནེ་གཟི་བརྗིད་ཚང་མ་མཇལ་ཏེ་ཏེ་ནེ་ཤཱ་རིའི་བུ་ཡ་ཤ་ར་དྭ་བ་ཏིའི་བུ་ཡ་ཤཱ་རིའི་བུ་ཡ་ས་རི་ཀ་ཅི་ཞུ་ནང་ས་རི་ཀ་པུ་ཏྲ་ཞུ་ནང་ཁོང་ཏེ་ནེ་ཁོང་ངི་ཀ་མ་དད་པ་སོང་སྟེ་ཏེ་ནེ་ཡང་ཏེ་ནེ་ལྟོས་དག་ས་ང་ཏང་ཤ་ར་དྭ་བ་ཏིའི་བུ་ཡ་ས་རི་ཀ་པུ་ཏྲའི་ལྟོས་གསུང་ང་མཛད། ཏེ་ནེ་ཉེ་རང་ངི་བདེན་པའི་ཏེ་ནེ་དགེ་རྒན་པོ་སུ་བཞུགས་ཏེ། ཏེ་ནེ་ཁོང་ངི་ཏེ་ནེ་གསུང་ཚང་མ་ཀ་ཟུག་ཞིག་ཡོད་ཀྱག་ཅི་གསུང་ང་མཛད་དེ་ཡོད་ཀྱག་ཞུ་བ་ཅོ་ནང་ཏེ་ནེ་དགེ་སློང་དག་ས་ཀུན་ཤེས་ཀོ་ཌི་ནྱ་ཏེ་ནེ་ངའི་བླ་མ་ངའི་དགེ་རྒན་ནི་ཏེ་ནེ་ཤཱཀྱ་མུ་ནི་ཡ་ནི་སངས་རྒྱས་ཤཱཀྱ་ཐུབ་པ་ཨིན་མོལ་ཏེ། ཏེ་ནེ་ཁོང་ངི་གསུང་ནི་ཏེ་ནེ་ཆོས་ཐམས་ཅད་ཏེ་ནེ་རྒྱུ་ལས་བྱུང་སྟེ། ཏེ་ནེ་འདུས་བྱས་ཚང་མ་མི་རྟག་པ་དང་ཧ་ལ་ལེ། ཏེ་ནེ་ཀ་བོ་མཇུག་མའི་ཀ་མ་ནེ་ཏེ་ནེ་ང་ཏང་མེད་ཁན་ཆ་ཅེས་ཤིག་ཧ་ལ་ལེ། ཏེ་ཟུག་ཞིག་ཨིན། འོ་ད་ཏེ་ནེ་འི་ཚིགས་པོ་ཏེ་ནེ་དགེ་སློང་ཀོ་ཌི་ནྱའི་ཀ་ནེ་ཏེ་ནེ་ཁོང་ལ་ཐོས་ས་ཅིག་དང་ཏེ་ནེ་ཤཱ་རིའི་བུ་ཏེ་ནེ་ཧུན་མེད་ཅིག་ག་ཏེ་ནེ་བདེན་པའི་པད་ད་ཁོང་ལ་ང་ཏང་ཞུ་ན་ཏེ་བས་ན་དག་ས་ང་ཏང་དོགས་པ་དང་ཐེ་ཚོམ་ཞུ་ཅེས་མེད་ན་ཏེ་ཐེ་ཚོམ་ཚང་མ་པད་སེལ་ཏེ་ཏེ་ནེ་སྟོན་པ་ཐུགས་རྗེ་ཅན་ནེ་མཚན་པོ་ཐོས་པ་ཙམ་གྱིས་ཏེ་ནེ་ཁོང་མཇལ་བའི་འདོད་པ་པད་ཤུགས་དྲག་པོ་ཞིག་ཁོང་ན་འཁྲུངས་པིན་མོལ་འདུག་ཨ་ལེ། ཏེ་ཀ་ནེ་ཏེ་ནེ་དག་ས་ང་ཏང་ས་རི་ཀ་པུ་ཏྲ་ཏེ་ནེ་ཁོང་ད་མ་ཐུགས་ཐད་པོ་སྐྱོད་དེ་ཧ་ལ་ལེ་ལོག་སྟེ་ཏེ་ནེ་ཕེབས་ནས་ཏེ་ནེ་དགེ་སློང་དག་ས་ང་ཏང་ཀོ་ཌི་ནྱ་ངའི་གསུང་ཁན་བོ་ཏེ་ནེ་ཁོང་རང་ངི་ཏེ་ནེ་བདེན་པའི་ད་པད་མཛའ་བོ་ཉེ་མོ་ཆོས་གྲོགས་མཛའ་མོ་མཛའ་བོ་ཏེ་ནེ་མོའུ་དགལ་ཡ་ན་ཡ་ནི་མོའུ་དགལ་གྱི་བུ་ཏེ་ཞུ་བ་མཛད་དོ་ཨ་ལེ། ཏེ་ནེ་ཁོང་ངི་ཏེ་ནེ་གསུངས་ཀ་ཏེ་བོ་ཏེ་ནེ་ང་ཏང་དག་ས་ང་ཏང་ཅི་ཞུ་ཆོག་ད། མོའུ་དགལ་ཡ་ན་ཏེ་ནེ་བདེན་པ་ད་ཁོང་ངི་དག་ས་ང་ཏང་ཆོས་རྣམས་ཐམས་ཅད་རྒྱུ་ལས་བྱུང་ཞུ་ཁན་ནི་ཏེ་ནེ་དག་ས་ང་ཏང་རྟེན་འབྲེལ་སྙིང་པོའི་གཟུངས་སྔགས་དང་ད་འདུས་བྱས་ཐམས་ཅད་མི་རྟག་པའི་ཏེ་ནེ་ཏེ་ཟུག་ག་ཏེ་ནེ་མ་མང་པོ་ཞིག་ཏེ་ཁོང་ནི་གསུང་ཚང་མ་ཏེ་ནེ་དག་ས་མོའུ་དགལ་ཡ་ན་ཏེ་གསུང་ང་མཛད་ད་ཅིག་ན་ཏེ་ནེ་ཏེ་ཀ་ནེ་ཁོང་ལ་བདེན་པའི་ད་པད་སྟོན་པ་ཐུགས་རྗེ་ཅན་ནི་ཏེ་ནེ་ཅི་ག་འི་གསུང་ཚང་མ་ཁོང་ཅི་ག་ཞུ་ཏེ་པད་སྤྱན་ཆབ་ཤོར་ཏོག་ཨ་ལེ། པད་རང་དབང་མེད་པ་ཏེ་ནེ་སྤྱན་ནེ་ང་ཏང་སྤྱན་ཆབ་མཆི་མ་བིང་ང་མཛད་དོ། ཡང་ཁོང་རྣམ་གཉིས་ཧ་ལ་ལེ། ཏེ་ནེ་ང་ཏང་བདེན་པའི་ད་ང་རྣམ་གཉིས་ལ་ཏེ་ནེ་ཡང་དག་པའི་བླ་མ་ཏེ་ནེ་བདེན་པ་ད་ཐོབ་ཅེས་རག་བསམ་སྟེ་ཧ་ལ་བདེན་པའི་ཏེ་ནེ་སྟོན་པ་ཐུགས་རྗེ་ཅན་པོ་ཏེ་ནེ་ཡང་དག་པའི་དགེ་བའི་བཤེས་གཉེན་ཡང་དག་པའི་བླ་མ་ད་བདེན་པའི་ལམ་ང་ཏང་ཞུ་ན་ད་བླ་མ་ད་ཞུ་ན་དགེ་བའི་བཤེས་གཉེན་ཞུ་ན་ཊི་ཅར་ཞུ་ན་ཏེ་ནེ་བདེན་པ་གུ་རུ་ཞུ་ན་ཁོང་ཐོབ་ཅེས་རག་ཐུབ་ལ་དགོངས་ཏེ་ཏེ་ནེ་སྟིང་མ་ཞག་པོ་ཁོང་རྣམ་གཉིས་ཡ་ནི་ང་ཏང་ས་རི་ཀ་པུ་ཏྲ་ནང་ཏེ་མོའུ་དགལ་ཡ་ན་གཉིས་ཀ་མཉམ་དུ་ཏེ་ནེ་ད་བདེན་པའི་མཉམ་པོ་ད་གསུང་ཚུལ་ཅིག་ཏུའང་གསུང་བ་མཛད་འདུག་པ། ཏེ་ཁོང་དང་མཉམ་པོ་ཏེ་ནེ་ཡང་ཁོང་རང་ངི་ཏེ་ནེ་ཡང་མཉམ་པོ་ད་དག་ས་ད་རེ་སན་ཇེ་ཡ་ཞུ་ཁན་ཅིག་མེད་ད་ལེ། ཁོང་བླ་མ་ད་ཁོང་ནི་སློབ་ཕྲུག་ཙོགས་སྟིང་ནེ་200་ཙོགས་ཤིག་ཡོད་པིན་མོལ་འདུག་པ། ཏེ་200་བོའང་ཏེ་ནེ་མཉམ་པོ་ཕེབས་པིན་མོལ་འདུག་པ། ཏེ་ནེ་ཁོང་ཕེབས་ཏེ་ཏེ་ནེ་དག་ས་ང་ཏང་ཞུ་ན་ཀ་ཏོ་ཏེ་ནེ་ཝེ་ནུ་ཝ་ན་ཡ་ནི་དག་ས་ང་ཏང་ད་ཨི་ཟུག་ག་ཞུ་ན་བེམ་པོའི་ནགས་ཚལ་ཞུས་ཏེ་ཀ་བ་ཏེ་བ་ནི་ང་ཏང་ཏེ་ནེ་དག་ས་འོད་མའི་ཚལ་ཞུས་ཏེ་ཧ་ལ་ལེ། ཏེ་རུ་ཕེབས་ཏེ་ཏེ་ནེ་ སྟོན་པའི་སློབ་མ་གྱུར་ར་མཛད་འདུག་ག། དག་ས་ང་ཏང་ཤཱ་རི་པུ་ཏ་ནང་མོལ་ག་ལི་ན་མ་ཚད་པའི་དེ་དང་མཉམ་པོ་དེ་ནེ་བདེན་པའི་ད་ཁོང་དང་མཉམ་པོ་དེ་ནེ་ང་ཏང་དག་ས་གསུང་ཚུལ་ནང་བཞིན་ཅིག་དེ་ནེ་ད་སློབ་མ་ཙོགས་པོ་ད་ཁོང་ནེ་སློབ་ཕྲུག་ཙོགས་པོ་ད་སྟོན་པ་མཇལ་ལ་ཆ་མཁན་དེ་ནེ་200ཅིག་ཡོད་དོན་མོལ་འདུག་ག། འོ་ད་ཅི་ནང་མེད་ནང་དེ་ནེ་ཤཱ་རིའི་བུའི་ཧ་ལ་དེ་ནེ་སྟོན་པའི་སློབ་མ་གྱུར་ཏེ་དེ་ནེ་སངས་རྒྱས་ལ་དེ་ནེ་ཁོང་ནི་ད་དག་ས་སྟོན་པ་ཐུགས་རྗེ་ཅན་ནི་སློབ་མ་གྱུར་ཏེ་ནོག་པ། ད་དེ་སྟེང་ནེ་ཁོང་གྱུར་ར་ནོག་པ་ལེ། གྱུར་ཏེ་དེ་ནེ་སངས་རྒྱས་ཁོང་ངི་ཀ་མ་ཡིད་ཆེས་ཆེན་པོ་ཞིག་ཕེབས་འདུག་ག་ལེ། ཡིད་ཆེས་ཆེན་པོ་ཞིག་ཕེབས་ཏེ་དེ་ནེ་སྟོན་པས་ཁོང་ང་དེ་ནེ་ང་ཏང་ཉེ་རང་ངི་དེ་ནེ་ད་དེ་ཀ་ནེ་དེ་ནེ་སྟོན་པ་ཐུགས་རྗེ་ཅན་ནི་དེ་ནེ་བདེན་པ་མཇལ་ལ་ཙམ་གྱིས་དེ་ནེ་སྟོན་པ་ཐུགས་རྗེ་ཅན་ནི་ཀ་ནེ་ང་ཏང་ད་པད་གཞན་དང་མི་འདྲ་བའི་གསུང་མང་པོ་ཞིག་ཐོས་ཏེ་དེ་ནེ་གསུང་ཞུས་ཏེ་སྟིང་ནེ་དེ་ནེ་སྟོན་པ་ཐུགས་རྗེ་ཅན་ནི་དེ་ནེ་དག་ས་ས་རི་ཀ་པུ་ཏྲ་དེ་ནེ་སྟོན་པ་ཐུགས་རྗེ་ཅན་ནི་མ་ནེ་དེ་ནེ་ད་ཐུགས་སི་ནང་པ་ཡིད་ཆེས་ཆེན་པོ་ཞིག་ཕེབས་ཏེ་དེ་ནེ་ལྟོས་གསུང་བ་མཛད་འདུག་ག། དེ་ནེ་ང་ཏང་ད་ཁྱོད་རང་དེ་ནེ་ང་ཏང་ད་ཡུལ་ལི་དེ་ནེ་ང་ཏང་བྱང་ཕྱོགས་ལ་ཧ་ལ་ལེ། ཀ་བོ་དེ་ནེ་ཉེ་རང་ཤཱ་རིའི་བུའི་དེ་ནེ་ཆོས་སྤེལ་ལ་ལ་དེ་ནེ་འགན་ཁུར་ཙོགས་པོ་ད་ང་ཏང་ཞུ་ན་ཁོང་ང་དེ་ནེ་ང་ཏང་ཆོས་སྤེལ་ཅེས་སི་དེ་ནེ་ང་ཏང་ལས་འགན་ཙོགས་པོ་འགན་ཁུར་ཙོགས་པོ་སུ་ཨ་སལ་ལ་མཛད་འདུག་ཟེར་ན་ཀ་ཏོ་དེ་ནེ་ང་ཏང་ཤཱ་རིའི་བུ་ཨ་སལ་ལ་མཛད་འདུག་ག། འོ་ད་དེ་མ་ཚད་པའི་དེ་དང་མཉམ་པོ་ང་ཏང་དག་ས་ལྟོས་ཞུ་ན་ད་ང་ཏང་ཇེ་ཏ་བ་ན་བི་ཧ་ར་ཞུས་ཏེ། ཀ་ཇེ་ཏ་བ་ན་བི་ཧ་ར་ཀ་རུ་ཞུས་ཏེ་ན་ང་ཏང་རྒྱལ་བུ་དེ་ནེ་རྒྱལ་བྱེད་ཀྱི་ཚལ་ལ་ཞུ་ནོག་ལེ། ཇེ་ཏ་བ་ན་བི་ཧ་ར་བོ་དེ་ནེ་རྒྱལ་བྱེད་ཀྱི་ཚལ། དེ་ནེ་དེ་ཟ་ནེ་དེ་ནེ་རྒྱལ་བྱེད་ཀྱི་ཚལ་ལི་ནང་ང་དེ་ནེ་འོ་དེ་ཅི་མཛད་དེ་ཀྱག་ཟེར་ན་རྒྱལ་བྱེད་ཀྱི་ཚལ་བོ་བཞེངས་མཛད་དེ་ཀྱག་ཧ་ལ་ལེ། འོ་དེ་རྒྱལ་བྱེད་ཀྱི་ཚལ་ལ་ད་བི་ཧ་ར་ཞུ་ན་ད་དེ་ནེ་བདེན་པ་སྟོན་པ་དང་དེ་ནེ་དགེ་སློང་ཚང་མ་བཞུགས་ཤེས་སི་དེ་ནེ་གནས་ཁང་ཙོགས་པོ་བཞེངས་མཛད་དེ་ན་དེ་བོ་ཙོགས་པ་དེ་ནེ་ལྟ་རྟོག་མཛད་ཅེས་ལ་བསྐོ་བ་མཛད་དོག་ག་ལེ། སྟོན་པ་ཐུགས་རྗེ་ཅན་ནི་འོ་ད་བྱང་ཕྱོགས་ཀ་དེ་ནེ་ང་ཏང་ཆོས་སྤེལ་ཅེས་དང་དེ་མ་ཚད་པའི་དེ་ནེ་ང་ཏང་དག་ས་རྒྱལ་བྱེད་ཀྱི་ཚལ་བཞེངས་ཅེས་སི་དེ་ནེ་ལྟ་རྟོག་ཙོགས་ཀ་བསྐོ་བ་མཛད་དེ། དེ་ནེ་ངོ་མ་བོ་དེ་ནེ་ང་ཏང་དག་ས་རྒྱལ་བྱེད་ཀྱི་ཚལ་བོ་དེ་ནེ་ང་ཏང་རྒྱལ་བུ་རྒྱལ་བྱེད་ཞུ་མཁན་ཡོད་ཀྱག་པ་ལེ། རྒྱལ་བུ་ཞིག་རྒྱལ་བུ་རྒྱལ་བྱེད་ཀྱི་ཡིན་ཀྱག་ངོ་མ་ཁོ་རང་། དེ་ནེ་དེ་སྟིང་ནེ་ཀ་བོ་དེ་ནེ་ང་ཏང་དག་ས་ཨ་ནཱ་ཐ་པིན་ཌི་ཀ་ཞུ་བ་མི་ར་ལེ། ཨ་ནཱ་ཐ་པིན་ཌི་ཀ་ཞུ་ན་མགོན་མེད་ཟས་སྦྱིན་ལ་ཞུ་བ་ནོག་པ་ལེ། དེ་ནེ་མགོན་མེད་ཟེར་ན་ང་ཏང་བདེན་པའི་དེ་ནེ་ང་ཏང་ངལ་བ་ཅན་དང་དེ་ཚང་མ་ལ་ཟས་ཀྱི་སྦྱིན་པ་སལ་ལ་མཛད་མཁན་མ་རྒྱུ་ནོར་དཔལ་འབྱོར་ཕྱུག་པོ་ཅན་ནི་དེ་ནེ་འབྱོར་བ་དང་ལྡན་མཁན་ཅིག་ཡོད་པ་སང་དེ་ནེ་ཁོང་ངི་དེ་ནེ་རྒྱལ་བུ་རྒྱལ་བྱེད་དེ་ཀ་ནེ་དེ་ནེ་ཁྱོངས་ཏེ་དེ་བོ་དེ་ནེ་སྟོན་པ་ཤཱཀྱ་ཐུབ་པ་དང་ཕུལ་ལ་མཛད་དེ། དེ་ནེ་དེ་བོ་དག་ས་དགེ་སློང་ཀུན་ནི་དེ་ནེ་སྟོན་པ་ཐུགས་རྗེ་ཅན་དང་དེ་ནེ་དགེ་སློང་ཀུན་ནི་ཕི་ཡ་དག་ས་ཨ་ནཱ་ཐ་པིན་ཌི་ཀ་ཀ་བོ་ཡང་མགོན་མེད་ཟས་སྦྱིན་ནི་དེ་ནེ་ཕུལ་ལ་མཛད་ཀྱག་ལེ། ད་དེ་དུས་ལ་དེ་ནེ་ང་ཏང་དག་ས་ང་ཏང་རྒྱ་གར་ཡིན་ནོག་པ་ད་ཡིན་རྒྱུ་ལེ། རྒྱ་གར་རི་བྱང་ཕྱོགས་ལ་དེ་ནེ་ནང་པའི་བསྟན་པ་མ་ནེ་ཁྱབ་ཆེན་མོ་ཞིག་མེད་ཀ་ནོག་ཧ་ལ་ལེ། མེད་པ་སང་མེད་ཅེས་སི་དོན་དག་པོ་ཅི་ནོག་ཟེར་ན་དེ་ཀ་དེ་ནེ་ང་ཏང་དག་ས་ཨི་ཟུག་ག་ཞུ་ན་ང་ཏང་ད་མུ་སྟེགས་པ་ཟེར་ནོག་ཧ་ལ་ལེ། མུ་སྟེགས་པ་ཀོ་ད་ཆོས་ལོག་པ་དེ་ནེ་ང་ཀ་སྟོན་པ་ཐུགས་རྗེ་ཅན་ནི་དེ་ནེ་གསུང་མཁན་པོ་ཚང་མ་དེ་བོ་དེ་ནེ་བདེན་པ་ཁ་བདེ་རྐྱང་ཀ་དེ་བོ་ནེ་དེ་ནེ་མགོ་ལོག་པོ་རྐྱང་ཀ་མཛད་དེ་འདུག་མཁན་ཀ་དེ་ནེ་ང་ཏང་མུ་སྟེགས་པ་ཧ་ལ་ལེ། དེ་ནེ་ཆོས་ལོག་པའི་ང་ཏང་སྡེ་མང་པོ་ཁྱབ་སྟེ་ཡོད་ཀྱག་ལེ། དེ་ཙོགས་སེ་དེ་ནེ་ང་ཏང་མུ་སྟེགས་པའི་སྡེ་མང་པོ་ཞིག་ཁྱབ་སྟེ་ཡོད་པ་སང་དེ་ནེ་རྒྱལ་བྱེད་དི་ཚལ་བཞེངས་པའི་དུས་ལའང་དེ་ནེ་སངས་རྒྱས་སི་ང་ཏང་ཆོས་ཀུན་གོང་ནས་གོང་དུ་དེ་ནེ་སྤེལ་ལིན་ཡོད་ཀྱག་པ་ད། དེ་ནེ་ཤཱ་རི་པུ་ཏྲ་དག་ས་ང་ཏང་ས་རི་ཀ་པུ་ཏྲ་དང་དེ་ནེ་ཉན་ཐོས་རྣམས་ཀྱིས་དེ་སྤེལ་ལིན་ཡོད་དེ་དུས་ལ་འོ་ད་འོ་དེ་དེ་མུ་སྟེགས་པ་ཀུན་ལ་དེ་ནེ་ཕྲག་དོག་ཡོངས་ཏེ་ཧ་ལ་ལེ། དེ་ནེ་འོ་དེ་དག་ས་ང་ཏང་ཁོང་ངི་དེ་དང་མཉམ་པོ་དེ་ནེ་རྒྱལ་བུ་རྒྱལ་བྱེད་ཀྱི་ཚལ་ཀ་བོ་ན་དེ་ནེ་སངས་རྒྱས་བཅོམ་ལྡན་འདས་ཧ་ལ་ལེ། དེ་ནེ་ང་ཏང་བདེན་པ་ད་སངས་རྒྱས་བཅོམ་ལྡན་འདས་ལ་དེ་ནེ་རྩི་བ་མེད་ཅེས་དང་དེ་ནེ་སངས་རྒྱས་བཅོམ་ལྡན་འདས་སི་དག་ས་ང་ཏང་སངས་རྒྱས་བཅོམ་ལྡན་འདས་ལ་མ་ནེ་མི་དེ་ནེ་རྩི་བ་མི་ཕུལ་ཅེས་དང་སངས་རྒྱས་སི་གསུང་ང་དེ་ནེ་མི་ཉན་ཅེས་དང་མི་ཉན་ཅེས་ལ་དེ་ནེ་མགོན་མེད་ཟས་སྦྱིན་ལ་འོ་དེ་དག་ས་ང་ཏང་མུ་སྟེགས་པའི་སྡེ་ཀུན་ནེ་མགོན་མེད་ཟས་སྦྱིན་ལ་དེའོ་ཟེར་ཏོག་ལེ། དེ་ནེ་སངས་རྒྱས་བཅོམ་ལྡན་འདས་ལ་རྩི་བ་མ་ཅོ། དེ་ནེ་རྒྱལ་བུ་རྒྱལ་བྱེད་ཀྱི་ཚལ་བཞེངས་མ་བཅུག་ཟེར་ཏེ། ད་དེ་ནེ་སངས་རྒྱས་ཀྱི་བསྟན་པ་དེ་ནེ་ང་ཏང་བར་ཆད་ཅོ་ཟེར་མཁན་ཙོགས་པོ་དེ་ནེ་མགོན་མེད་ཟས་སྦྱིན་ལ་དེའོ་ཟེར་ཏོག་ལེ། དེའོ་ཟེར་ཅིག་མ་ཚད་པའི་དེ་ནེ་ང་ཏང་ སངས་རྒྱས་ལ་ཏེ་ནེ་མ་ནེ་མགོ་སྐོར་བཏང་ཅེས་དང་ཏེ་ནེ་སངས་རྒྱས་ང་ཏང་བསླུ་ཅེས་བསླུས་ཏེ་ཏེ་ནེ་བསླུ་བྲིད་ཅོས་ཟེར་ཏེ་ད་མགོན་མེད་ཟས་སྦྱིན་ལ་ལྟོས་ཙོགས་པོ་དག་ས་ང་ཏང་མུ་སྟེགས་པ་འོ་ནི་ལྟོས་ཟེར་ཏོ། ཏེ་ནེ་མགོན་མེད་ཟས་སྦྱིན་ནི་ཏེ་ནེ་སྟོན་པ་བཅོམ་ལྡན་འདས་སི་སློབ་མ་གོང་ང་ལ་གྱུར་ཚར་ཏེ་ཡོད་ཀྱག་པ་ལེ། སློབ་མ་གྱུར་ཚར་ཁན་པའི་བཞག་སྟེ་ཏེ་ནེ་ཏེ་མུ་སྟེགས་པ་འོ་ནི་ཟེར་ཁན་གུན་ལ་ཏེ་ནེ་མ་ཉན་ན། ཏེ་ནེ་བདེན་པ་ད་སངས་རྒྱས་བཅོམ་ལྡན་འདས་དང་ཏེ་ནེ་ཁོང་ངི་གསུང་ཚང་མ་ཧ་ལ་ལེ་ཨི་ཟུག་ཡིན་ན། ཕམ་བཀལ་ཅེས་སི་ཕི་ཡ་ད་ཏེ་འོན་ཕམ་བཅུག་ཅེས་སི་ཕི་ཡ་ཏེ་ནེ་ཇུས་ངན་མང་མང་པོ་ཞིག་ལྡིངས་ཏོག་ལེ། ཏེ་ཇུས་ངན་ལྡིངས་ཟ་ནེ་ཏེ་ནེ་འོ་ཏེ་དག་ས་མུ་སྟེགས་པ་ནི་འོ་ད་ཏེ་ཇུས་ངན་ལྡིང་ཅེས་པའི་ནང་ཏེ་ནེ་མགོན་མེད་ཟས་སྦྱིན་ལ་དག་ས་ཨ་ནཱ་ཐ་པིན་ཌི་ཀ་ཁོ་ནེ་ཡང་དང་ཡང་དུ་ཡང་དང་ཡང་དུ་ཟེར་པ་ཏེ་ནེ་ཨ་ནཱ་ཐ་པིན་ཌི་ཀ་མགོན་མེད་ཟས་སྦྱིན་ནི་སངས་རྒྱས་བཅོམ་ལྡན་འདས་ཀྱི་སློབ་མ་གྱུར་ཚར་ཏེ་ཡོད་པ་སང་མང་ང་ཏེ་ནེ་སྟོན་པ་ཐུགས་རྗེ་ཅན་འཁོར་དང་བཅས་པ་ཏེ་ནེ་ཞབས་ཕྱི་ཞུ་ཅེས་དང་བསྙེན་བཀུར་ཕུལ་ཅེས་ལེ་ན་ཏེ་ནེ་ཅིག་ཡ་མཛད་དོ། འོ་ད་ཏེའི་སྟིང་ནེ་ཏེ་ཀ་ནེ་མ་ནེ་མ་ཉན་ན་ཅིག་ནང་ཏེ་ནེ་ཞག་ཞིག་ཤཱ་རིའི་བུ་དང་མཉམ་པོ་ང་ཏང་རྩོད་གླེང་ཞིག་ཅེས་མེད་ན་བགྲོ་གླེང་ཧ་ལ་ལེ་ཌི་བེཊ། ཏེ་ནེ་བགྲོ་གླེང་ཅོ་ཅེས་ལ་བོར་ར་མཛད་དོ། ཏེ་ནེ་ཤཱ་རིའི་བུ་ཡིན་ནི་ཏེ་ནེ་ཏེ་མ་ཏེ་ནེ་ཐུགས་ཐད་དེ་འོ་ད་ང་བདེན་པའི་ཏེ་ནེ་དག་ས་ང་མུ་སྟེགས་པ་དང་མཉམ་པོ་ཏེ་ནེ་བདེན་པའི་ངའི་ད་ཏེ་ནེ་བགྲོ་གླེང་ངི་རྩོད་པ་ངས་མཛད་དིན་མོལ་ཏེ་ཧ་ལ་ལེ། ཏེ་ནེ་ཀ་རྩོད་གླེང་པའི་བཞག་སྟེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཡོན་ཏན་པོ་དང་ཏེ་ནེ་སངས་རྒྱས་བཅོམ་ལྡན་འདས་སི་གསུང་གུན་ཏེ་ནེ་ཏེ་རྐྱང་མང་ང་ཁྱབ་སྤེལ་ཆ་ཅེས་དང་མི་མང་ང་ཏེ་ནེ་ཧ་གོ་ཅེས་དང་ཏེ་ནེ་མི་མང་ང་མདུན་ལ་ལེབ་ཅེས་སི་ཕི་ཡ་ལེབ་ཅེས་སི་མ་གོ་སྐབས་བཟང་པོ་ཞིག་ཏེ་ནེ་ང་ཏང་ཐོབ་ཐུབ་ཅེས་ཡིན་ནོག་བསམ་སྟེ་ད་ཏེ་ནེ་དག་ས་ང་ཏང་ས་རི་ཀ་པུ་ཏྲ་ཡ་ཤཱ་རིའི་བུ་མ་ཧྲན་ཏེ་ཐུགས་ཡིན་ན་ཏེ་ནེ་པ་ཏེ་ནེ་ཐུགས་མ་ནེ་ཏེ་ནེ་ཁྲོ་བོ་སྐྱོད་དོ་ད་མ་སྐྱིད་པོ་སྐྱོད་དོ། ཏེ་ནེ་འོ་ད་རྩོད་པ་མཛད་དེ་དུས་ལ་ཏེ་ནེ་ཤཱ་རིའི་བུ་གཅིག་པོས་ཧ་ལ་ལེ་ཡང་ཏེ་ན་ཉན་ཐོས་ཅང་མེད་ཀྱག། ཤཱ་རིའི་བུ་ཁོང་རང་གཅིག་པོས་ཧ་ལ་ཏེ་ནེ་མུ་སྟེགས་པ་གུན་དང་མཉམ་པོ་ཏེ་ནེ་རྩོད་པ་མཛད་པས་མ་ཚད་པས་ཤཱ་རིའི་བུའི་ང་ལ་ཏེ་ནེ་བདེན་པའི་ད་མུ་སྟེགས་པའི་དག་ས་ང་ཏང་གཞུང་མ་མང་པོ་ཞིག་པ་ཐུགས་མཁས་པ་ཅོས་ཏེ་ཁོང་ལ་མཁྱེན་ཏེ་ཡོད་ཀྱག་པ་ལེ། མ་མང་པོ་ཞིག་མཁྱེན་ཏེ་ཡོད་པ་སང་འོ་ད་ཏེ་བས་བཞག་སྟེ་མུ་སྟེགས་པའི་གཞུང་ཚང་མ་གོ་མ་གོ་མ་ད་མུ་སྟེགས་པ་དང་མཉམ་པོ་རྩོད་པ་མཛད་དེ་གོ་མ་མུ་སྟེགས་པའི་གཞུང་ནེ་སལ་ཏོ། མུ་སྟེགས་པའི་གཞུང་ཚང་མ་པ་ཕམ་བཅུག་ག་མཛད་དོ། འོ་ད་ཏེ་ནེ་ཕམ་ཨིན་ཕམ་ཨིན་ཞིག་ནང་ཏེ་ནེ་མུ་སྟེགས་པ་གུན་ཕམ་སྟེ་ཏེ་ནེ་པ་སངས་རྒྱས་ཀྱི་བསྟན་པའི་གསུང་ཚང་མ་ད་སངས་རྒྱས་ཀྱི་བསྟན་པའི་གསུང་ཡེ་ཏེ་ནེ་གསུང་དང་མཉམ་པོ་མུ་སྟེགས་པའི་ཏེ་ནེ་ང་ཏང་ཆོས་ཚང་མ་བསྡུ་རིན་བསྡུ་རིན་བསྡུ་རིན་ཞིག་ན་མུ་སྟེགས་པ་ཚང་མ་ཕམ་པ་ཕམ་སྟེ་ཅང་ཅོ་ཐབས་མེད་པ། ཏེ་ནེ་མཇུག་མའི་ཀ་ཏེ་ནེ་པ་ཐང་ཐལ་ཏེ་ནང་ད་སངས་རྒྱས་ཀྱི་བསྟན་པ་བསྟན་པའི་ནང་ང་ཚང་མ་ཏེ་ནེ་བཅུག་སྤིན་མོལ་ལ་མཛད་འདུག་ག། ཏེ་ནེ་ཏེ་བོ་ཏེ་ནེ་བདེན་པའི་ཏེ་ནེ་ང་ཏང་ད་ཤཱ་རིའི་བུའི་ཏེ་ནེ་བདེན་པའི་ད་ཆོས་ཀྱི་ཐོག་ག་ཏེ་ནེ་པ་ཕྱག་ལས་ད་ཡོད་ནང་མེད་ནང་ཏེ་ནེ་ཆོས་ཀྱི་བསྟན་པའི་དོན་དག་ག་ཏེ་ཟུག་མཛད་པིན་མོལ་འདུག་ག། འོ་ད་ཏེའི་སྟིང་ནེ་ཏེ་ནེ་ཤཱ་རིའི་བུ་ནི་པ་ད་ཤེས་རབ་ཆེན་མོ་ཧ་ལ་ད་ཏེ་ནེ་ཤེས་རབ་མཆོག་ཏུ་གྱུར་པ་ཡོད་ཀྱག་ཞུ་རུ་བ། ད་ཤཱ་རིའི་བུ་བ་ཏེ་ནེ་དེ་མང་སྟེ་ཏེ་ནེ་ང་ཏང་ཞུ་ན་ད་ཤེས་རབ་ཏེ་ཡང་ན་ཁྱད་པར་དུ་འཕགས་པའི་ཤེས་རབ་ཏེ་ཡང་ན་ཁོང་རང་ཏེ་ནེ་ཁྱད་པར་དུ་འཕགས་པའི་བཞུགས་ཏེ་ཡོད་པ་སང་ཡང་སྟོན་པའི་ཏེ་ནེ་སློབ་མ་མཆོག་ཏུ་གྱུར་པ་དང་ཧ་ལ་ཏེ་ནེ་སྟོན་པའི་ད་ཡོད་ནང་མེད་ནང་སློབ་མ་མཆོག་ཏུ་གྱུར་པ་གཅིག་དང་ཏེ་ནེ་སྟོན་པའི་ཅི་གསུང་བཀའ་བཞིན་སྒྲུབ་པ་དང་ཏེ་ནེ་སྟོན་པའི་ཉན་ཐོས་མང་པོའི་ནང་ནང་ཏེ་ནེ་སྟོན་པའི་རྗེས་སུ་འབྲང་མཁན་དང་ཏེ་ནེ་སྟོན་པའི་ཏེ་ནེ་གསུང་ཚང་མ་མ་ནེ་བརྩི་བཀུར་དང་མཉམ་པོ་ཅི་གསུང་བཀའ་བཞིན་སྒྲུབ་མཁན་དང་ཏེ་ན་ཙོགས་ལ་ཏེ་ནེ་སྟོན་པས་ཏེ་ནེ་ཤཱ་རིའི་བུ་བ་ཡིད་ཆེས་ཆེན་མོ་མཛད་དེ་ཧ་ལ་ལེ། ཏེ་ནེ་མ་ནེ་སློབ་མའི་གཙོ་མཆོག་ཏུ་གྱུར་པ་ཧ་ལ་ཀ་བ་ཉན་ཐོས་ཏེ་ནེ་ང་ཏང་གྱུར་ཏོག། ཏེ་མ་ཚད་པའི་ཏེ་ནེ་དག་ས་ང་ཏང་སྲས་སྒྲ་གཅན་འཛིན་ཀ་བོ་སྟོན་པ་བཅོམ་ལྡན་འདས་སི་སྲས་སྒྲ་གཅན་འཛིན་ཏེ་ནེ་རབ་བྱུང་མཛད་ད་ལ་ཕེབས་ཀྱག་པ། རབ་བྱུང་མཛད་དེ་ཏེ་ནེ་ང་ཏང་རབ་བྱུང་ངི་སྡེ་དགེ་སློང་ངི་སྡེ་ནང་ང་ཏེ་ནེ་ཕེབས་ཏེ་སྟིང་ནེ་ཏེ་ནེ་ཤཱ་རིའི་བུའི་ཏེ་ནེ་སྲས་སྒྲ་གཅན་འཛིན་ནི་དགེ་རྒན་མཛད་པིན་མོལ་འདུག་པ། ཏེ་བོའང་ཏེ་ནེ་ཤཱ་རིའི་བུའི་ཏེ་ནེ་སྒྲ་གཅན་འཛིན་ནི་དགེ་རྒན་མཛད་ཅེས་ལ་སྟོན་པ་ཐུགས་རྗེ་ཅན་ཁོང་རང་ངི་ཏེ་ནེ་ཤཱ་རིའི་བུ་བ་བཀའ་གནང་ང་མཛད་དོག། ཏེ་ནེ་ད་ངའི་སྲས་སྒྲ་གཅན་འཛིན་ནི་ཏེ་ནེ་དགེ་རྒན་ཙོགས་པོ་གུ་རུ་ཙོགས་པོ་ཉེ་རང་མཛད་དགོས་ཟིན་མོལ་ཏེ་ཏེ་ནེ་ཤཱ་རིའི་བུའི་ཅིག་ག་མཛད་དོག། ཏེ་ན་ཙོགས་ཤིག་ཡ་ནམ་ཅིག་ཏེ་ནེ་ང་ཏང་ཡང་ཤཱ་རིའི་བུ་དག་ས་ང་ཏང་བྱ་རྒོད་ཕུང་པོའི་རི་ཀ་བ་ཏེ་ནེ་ང་ཏང་དྲི་ཌ་ཀུ་ཊ་ཟེར་ཡོད་ནོག་པ། དག་ས་རྒྱལ་པོའི་ཁབ་ཨིན་ནོག་པ་ལེ་རཱཇ་གི་རི། ཏེ་རུ་བ་ཏེ་ནེ་ཤཱ་རིའི་བུ་ད་ན་ཏེ་ནེ་ང་ཏང་རྡོ་རྗེ་ལྟ་བུའི་ཏིང་ངེ་འཛིན་ཞུས་ཏེ་པ་ད་ཏིང་ངེ་འཛིན་ནི་ན་བཞུགས་པའི་སྐབས་ཤིག་ག་ཏེ་ནེ་བདེན་པ་ད་ཏེ་འོན་ཏེ་ནེ་ཏེ་རྡོ་རྗེ་ལྟ་བུའི་ཏིང་ངེ་འཛིན་ནི་ན་བཞུགས་སི་དུས་ད་འོ་ཏེ་བདུད་དེ་ བདུད་དེ་ཅི་ཡ་ཅོས་པིན། བདུད་དེ་ཏེའོ་ལྟས་ཏོག་ལེ། ད་ཁོང་ཏེ་ནེ་མཇལ་ཏོག་མཇལ་ལ་ཅིག་ནང་ཏེ་ནེ་བསྟན་པ་ད་འི་དགེ་སློང་པོ་ད་མ་ལྷོ་རྒྱ་ཆུང་ཆུང་ཨིན་ནོག་ཧ་ལ་ལེ། ཏེ་ནེ་ད་འི་བོ་ད་ངའི་ལག་ཐོབ་ཅེས་འདུག་ཧ་ལ། འི་བོ་ང་ཚོད་བཅད་ཉན་ཅེས་ལ་མ་ལ་མོ་འདུག་བསམ་སྟེ་ཏེ་ནེ་བདེན་པའི་དག་ས་ང་དང་ཤཱ་རིའི་བུའི་དབུའི་ཀ་ཏེ་ནེ་མུལ་ཕྲུག་ཅིག་བཏང་སྟོག་ལེ། ཏེ་ཅི་ག་བའི་བདུད་པའི་བཏང་ང་ཅིག་ནང་ཏེ་ནེ་བདེན་པ་ཏེ་ཀ་ནེ་ཏེ་ནེ་ཏེ་མུལ་ཕྲུག་པོ་བཏང་ང་ཅིག་ནང་ཏེ་ནེ་ཤཱ་རིའི་བུ་དག་ས་བདེན་པའི་ཏེ་ནེ་པ་ད་རྡོ་རྗེ་ལྟ་བུའི་ཏིང་ངེ་འཛིན་ན་བཞུགས་ཏེ་ཡོད་ད་ཅིག་ནང་ཏེ་ནེ་ལྕང་མའི་ལོ་མ་ཞིག་ཏེ་ནེ་དབུའི་ཀ་སྦས་པ་ཙོགས་སེ་ཏེ་ནེ་ཚོར་བ་ཞིག་རེག་ཚོར་ཅིག་བྱུང་ཏོག་ལེ། ཏེའོ་ཏེ་ནེ་བན་ཅིག་ག་ཏེ་ནེ་ཤཱ་རིའི་པུ་ཏྲའི་ཏེ་ནེ་ང་ཏང་ས་རི་ཀ་པུ་ཏྲའི་ཏེ་ནེ་སྤྱན་པོ་པེ་མཛད་དེ་ཏེ་ནེ་བདེན་པ་འི་ཟུག་གཟིགས་ས་ཅིག་ན་ཏེ་ནེ་ཏེ་ཀ་ནེ་བདུད་ཡོད་ཏོག་ཧ་ལ་ལེ། ཀའོ་ཏེ་ནེ་གཟུགས་པོ་པ་ཁྲག་གི་ནང་འཚོས་ཏེ་འོ་ད་ཏེ་ནེ་དམྱལ་བའི་ནང་བུད་དིན་ཅིག་ནང་ཡོད་པ་སང་ཏེ་ནེ་ད་ཅི་ན་ཡང་ཏེ་ནེ་མ་ནེ་ཏེ་ནེ་ཁོང་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་ཏེ་ནེ་ང་ཏང་བཞུགས་སའི་སྐབས་ལ་ཏེ་ནེ་ཕྱིའི་འབྱུང་བ་ཚང་མ་ཧ་ལ་ལེ་ཀ་ཟུག་ཞིག་ཨིན་ནང་མ་ནེ་ཕི་ལོག་ནེ་ཡོང་ཀ་ནེ་འབྱུང་བའི་ཏེ་ནེ་གནོད་སྐྱེལ་དང་ཏེ་ཚང་མ་དང་ཏེ་ནེ་ང་ཏང་དག་ས་འོ་ཏེ་ད་འདྲེ་དང་ཏེ་ནེ་དག་ས་ང་ཏང་བདུད་ཚང་མའི་མ་ནེ་ཁོ་རང་ཅང་ཁོ་རང་ཤཱ་རིའི་བུ་བ་ཏེ་ནེ་ང་ཏང་དག་ས་གནོད་སྐྱེལ་མ་ཉན་ཏོག་ག། ཡང་ཁོང་ངི་ཏེ་ནེ་ཏེ་ཀ་ནེ་ཏེ་ནེ་དག་ས་ང་ཏང་ད་ཡང་འི་གཞུང་པའི་ནང་མ་མང་པོ་ད་ནེ་དག་ས་ང་ཏང་ས་རི་ཀ་པུ་ཏྲ་ཡ་ཤཱ་རིའི་བུའི་ཏེ་ནེ་སྐུ་ཚེ་མཛད་པའི་སྐོར་ལ་མ་མང་པོ་ཡོད་ཀྱག་ཧ་ལ་ལེ། ད་ཏེ་ཚང་མ་ང་ཏང་བསྡུས་བསྡུས་ཏེ་མ་ནེ་བསྡུས་བསྡུས་ཤིག་ཅོས་ཏེ་ཞུས་ཏེ་ཧ་ལ། ད་ཏེ་བོ་ང་ཏང་མ་ནེ་ཤཱ་རིའི་བུ་ཁོང་རང་ཏེ་ནེ་མཛད་རྣམ་ཙོགས་པོ་ཁོ་རང་མ་ནེ་ཉི་མ་ 10 ཟླ་བ་ང་ཏང་བཤད་ནང་མི་ཚར་ཅེས་ཡོད་དེ་ནོག། ཏེ་ཡང་ནི་ངས་བསྡུས་བསྡུས་ཅོས་ཏེ་ཏེ་ནེ་མཇུག་མ་བའི་ཀ་ཏེ་ནེ་ད་ཤཱ་རིའི་བུའི་ཏེ་ནེ་སངས་རྒྱས་ཀྱི་ཏེ་ནེ་པ་ད་ཞབས་ཕྱི་ཡ་བཞུགས་ས་མཛད་དེ་ཏེ་ནེ་སངས་རྒྱས་སི་ད་ཉན་ཐོས་ལ་བཞུགས་ས་མཛད་དེ་ཏེ་ནེ་བདེན་པ་ཤེས་རབ་ཅན་གྱི་མཆོག་བཞུགས་ཏེ་པ་ད་སངས་རྒྱས་ཀྱི་ཅི་གསུང་མཁན་པོ་ཚང་མ་ཏེ་ནེ་བདེན་པའི་ད་ཤཱ་རིའི་བུའི་བདེན་པའི་ཏེ་ནེ་ང་ཏང་དག་ས་ད་དང་དེ་རིང་ཨིན་ན་ད་ནི་ང་ཏང་ཏེ་མོ་བཱའིལ་ལི་ཅིབ་ཟེར་ར་ཙོགས་ད་ཏེ་ནེ་མེ་མོ་རི་ཀཱཌ་ཙོགས་ལ་ཏེ་ཤཱ་རིའི་བུའི་ཏེ་ནེ་ང་ཏང་ཐུགས་རྒྱུད་ལ་ཏེ་ཚང་མ་ལུས་སེ་འདུག་པ། ཙ་པིག་ཤིག་ཡང་ཏེ་ནེ་མི་བརྗེད་པའི་གཟུངས་ཟེར་ཏེ་མ་ནེ་མ་བརྗེད་ད་ཏེ་ཙམ་ཏེ་ནེ་ཤེས་རབ་ཆེན་མོ་ཡོད་པིན་གསུང་ང་མཛད་འདུག་པ། འོ་ད་ཏེའི་སྟིང་ནེ་ཏེ་ནེ་ད་མདོར་བསྡུས་ཏེ་ཁྱོངས་བཏང་ན་ཏེ་ནེ་སྟོན་པ་བཅོམ་ལྡན་འདས་ཏེ་ནེ་བདེན་པའི་ད་ཏེའི་སྟིང་ནེ་ཏེ་ནེ་སྟོན་ད་མཇུག་མཐའ་བའི་ཀ་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་དགེ་སློང་གི་འཁོར་ཚང་མ་ལ་ལྟོས་གསུངས་ཏོ། ད་ཟླ་བ་གསུམ་ནེ་ཏེ་ནེ་ང་དགོངས་པ་རྫོགས་ཤེས་ཨིན། མྱ་ངན་ལས་འདའ་ཤེས་ཨིན་མོལ་ཏེ་ཏེ་ནེ་དགེ་སློང་ཚང་མ་ལ་སྟོན་པ་ཐུགས་རྗེ་ཅན་ནི་གསུང་ང་མཛད་དོ། འོ་ད་ཏེ་དུས་ལ་ཏེ་ནེ་བདེན་པའི་ཏེ་ནེ་སྟོན་པའི་འཁོར་དང་ཏེ་ཚང་མ་གསུང་ང་མཛད་ད་ཅི་ན་ཏེ་ནེ་ཤཱ་རིའི་བུའི་པ་ཏེ་ནེ་ཐུགས་ཀྱི་ནང་ཏེ་ནེ་བདེན་པ་སྙིང་གི་ནང་མདའ་ཕོག་པ་ལྟ་བུའི་ཏེ་ནེ་མ་ནེ་པ་ཏེ་ཚེར་ཀ་ཧྲན་ཏེ་ཕེབས་ཏོ། ཚེར་ཀ་ཕེབས་ས་ཅིག་ན་ཏེ་ནེ་བདེན་པ་ད་ང་སྟོན་པ་བཅོམ་ལྡན་འདས་ཏེ་ནེ་མྱ་ངན་ལས་འདའ་ཤེས་པོ་ཏེ་ནེ་ངའི་ཏེ་ནེ་མིག་ནེ་མ་ནེ་མཇལ་ཐུབ་ཅེས་མི་རག། ང་ཏེའོ་མ་ནེ་བཟོད་ཐུབ་ཅེས་མི་རག་མོལ་ཏེ་ཏེ་ནེ་སྟོན་པ་བཅོམ་ལྡན་འདས་ལ་ཏེའོ་གསུང་ང་མཛད་དོ། སྟོན་པ་བཅོམ་ལྡན་འདས་ཉེ་རང་སང་ཏེ་ནེ་ང་ལ་ཏེ་ནེ་མྱ་ངན་ལས་འདའ་དགོས་ཤེས་རག། ང་ཉེ་རང་ཏེ་ནེ་སྐུ་མྱ་ངན་ལས་འདས་སེ་ཏེ་ནེ་འདའ་ཤེས་སེ་ཏེ་ད་རྣམ་འགྱུར་ད་ཏེ་དུས་པོ་ཏེ་ཡོད་ཏེ་ནེ་ངའི་མིག་ནེ་ང་བཟོད་ཐུབ་ཅེས་མི་རག་མོལ་ཏེ་ཏེ་ནེ་སྟོན་པ་བཅོམ་ལྡན་འདས་ལ་བཀའ་འདྲི་ཞུས་ཏོག། ཏེ་ནེ་ང་ལ་ཏེ་ནེ་སྐུ་མྱ་ངན་ལས་འདས་ན་འགྲིག་ག་མོལ་ཏེ་ཏེ་ནེ་སྟོན་པ་གསུང་ང་མཛད་པ། ཏེ་ནེ་མ་ཐ་མ་ཐ་ཏེ་ནེ་སྟོན་པ་བཅོམ་ལྡན་འདས་སང་ཏེ་ནེ་ཁོ་བཀའ་གནང་ང་མཛད་ཏོག། ཏེ་ནེ་ཉེ་རང་ཏེ་ནེ་ཏེ་ཟུག་ཨིན་ན་ཏེ་ནེ་ད་ཏེ་ནང་ཡང་མ་གསུང་རྒྱུ་མང་པོ་ཡོད་ཀྱག་ཧེ་ལེ། ད་སྟོན་པས་ངའི་བསྡུས་བསྡུས་ཤིག་ཅོས་ཏེ་ཏེ་ནེ་ཉེ་རང་སྐུ་མྱ་ངན་ལས་འདས་ན་འགྲིག་མོལ་ཏེ་ཏེ་ནེ་དགེ་སློང་ཚང་མ་ལ་བདེན་པའི་ཏེ་ནེ་བསྡུ་བ་མཛད་དེ་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་ཚང་མ་བསྡུ་བ་མཛད་དེ་ཏེ་ནེ་ཉན་ཐོས་ཚང་མ་བསྡུ་བ་མཛད་དེ་ད་ཨི་ཙམ་ཨི་ཙམ་ནེ་ཏེ་ནེ་ཤཱ་རིའི་བུ་སྐུ་མྱ་ངན་ལས་འདའ་ཤེས་ཨིན་མོལ་ཏེ་ཏེ་ནེ་ད་ཏེ་བས་ན་དགོས་པ་རྒྱུ་མཚན་མ་མང་པོ་ཡོད་ཀྱག། ཏེ་ཚང་མ་ང་ཏང་ཨི་ཀ་མ་ཞུས་ན་འགྲིག་ཏེ་ནོག། ཏེ་ནེ་སྟོན་པ་བཅོམ་ལྡན་འདས་སི་ཏེའང་ལུང་བསྟན་ན་མཛད་ཏོག། ཏེ་ནེ་མ་འོངས་པ་ནེ་ཏེ་ནེ་ང་ཏང་དག་ས་ཤཱ་རིའི་བུ་ཏེ་ནེ་ཏེ་ང་ཏང་སངས་རྒྱས་ཏེ་ནེ་ང་ཏང་ད་ཅི་ག་བ་ལ་ཏེ་ནེ་པདྨ་ཏེ་ནེ་པྲ་བྷ་ཞུ་ཀ་ནེ་ཏེ་ནེ་སངས་རྒྱས་སུ་གྱུར་ཏེ་ཏེ་ནེ་འཇིག་རྟེན་ལ་ཕེབས་ཏེ་ཏེ་ནེ་སེམས་ཅན་མ་མང་པོ་ཏེ་ནེ་ང་ཏང་འགྲོ་དོན་དཔག་ཏུ་མེད་པ་མཛད་དེ་ཏེ་ནེ་སེམས་ཅན་ཚང་མ་ཨི་འཁོར་བའི་སྡུག་བསྔལ་ལི་རྒྱ་མཚོའི་ནང་ནེ་ཏེ་ནེ་ཁྲིད་ད་མཛད་ཅེས་སི་ཏེ་ནེ་ཅེས་སི་ཕི་ཡ་འོ་ད་ཏེ་ནེ་ཁོང་སངས་རྒྱས་པདྨ་ཏེ་ནེ་པྲ་བྷ་ཞུ་ཁན་པོ་ད་པྲ་བྷ་འོད་ལ་ཞུ་ད་མེན་ཏོག་ཧ་ལ་ལེ། ཆེས་རྒྱས་ཏེ་མེན་ཏོག་གི་ཏེ་ནེ་ཆེས་རྒྱས་ཏེ་འོད་ཟེར་ཙོགས་ལ་ཧ་ལ་ཏེ་བས་ཏེ་ནེ་སངས་རྒྱས་སུ་གྱུར་ཏེ་ཏེ་ནེ་བདེན་པའི་ཏེ་ནེ་ ཅི་མཛད་ཀྱག་ཟེར་ན་ཏེ་ནེ་འཛམ་བུ་གླིང་ང་ཡང་ཕེབས་སིན་མོལ་ཏེ་ཏེ་ཚང་མའང་ཏེ་ནེ་དགེ་སློང་ཚང་མ་ལ་ལུང་བསྟན་ན་མཛད་དོ། ཏེ་ནེ་ཤཱ་རིའི་བུ་ཏེ་ནེ་ཏེའི་སྟིང་ནེ་ཏེ་ནེ་ཤཱ་རིའི་བུ་སྐུ་མྱ་ངན་ལས་འདས། སྟོན་པ་ཐུགས་རྗེ་ཅན་ཏེ་ནེ་སྐུ་མྱ་ངན་ལས་འདས་སེ་སང་ཟླ་བ་གསུམ་མི་སྔོན་ལ་ཏེ་ནེ་ཤཱ་རིའི་བུ་སྐུ་མྱ་ངན་ལས་འདས་ཏེ་ཏེ་ནེ་འོ་ད་ཏེ་ནེ་སྐུ་གདུང་ཚང་མ་ཏེ་ནེ་མེ་ཕུལ་ལ་མཛད་ཅེས་དང་སྐུ་གདུང་ཞུགས་འབུལ་མཛད་ཅེས་པོ་ཏེ་ནེ་ང་ཏང་ཀོན་ཏི་ཞུ་ཁན་ཅིག་ཡོད་ཀྱག། ཁོང་ངི་ནེ་ཅི་ཚང་མ་ཏེ་ནེ་མཛད་དེ་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཀོན་ཏི་ཡ་ཏེ་ནེ་ཡུལ་སྲུང་ང་མཛད་ཀྱག། ཏེ་ནེ་ཤཱ་རིའི་བུའི་ཏེ་ནེ་རིང་བསྲེལ་ཁྱོང་མོལ་ཏེ་ཏེ་ནེ་ཤཱ་རིའི་བུའི་རིང་བསྲེལ་པོ་སྟོན་པ་ཐུགས་རྗེ་ཅན་ལ་སལ་ལ་མཛད་དེ་ཏེ་ནེ་སྟོན་པ་ཐུགས་རྗེ་ཅན་ནི་དགེ་སློང་ཚང་མ་ལ་དགེ་སློང་དག་ཧ་ལ་ཡི་བོ་ཏེ་ནེ་ཤཱ་རིའི་བུའི་ཏེ་ནེ་ངའི་སྲས་ཞུ་སྟེ་ད་སངས་རྒྱས་ཀྱི་སྲས་ཨིན་མོལ་ཏེ་ཡི་བོ་ཏེ་ནེ་སངས་རྒྱས་ཀྱི་སྲས་ཀྱི་རིང་བསྲེལ་ཨིན། འོ་ཏེ་ལ་ཏེ་ནེ་ཁྱོད་ཀྱིས་མཆོད་པ་ཅོ་ཅིག། ཕྱག་མཆོད་མེ་ཕུལ་ཅིག་ཧ་ལ། ཏེ་ནེ་མ་འོངས་པ་ནེ་ཏེ་ནེ་ད་ཡི་ཏེ་ནེ་ཤཱ་རིའི་བུའི་ཏེ་ནེ་རིང་བསྲེལ་ཚང་མ་མཆོད་རྟེན་ནི་ནང་ང་ཏེ་ནེ་བཞུགས་སུ་གསོལ་ཏེ་ཏེ་ནེ་ཕྱག་དང་མཆོད་མེ་ཕུལ་ཏེ་ཏེ་ནེ་ཤཱ་རིའི་བུའི་རིང་བསྲེལ་ལ་ཏེ་ནེ་ཆེ་བ་དང་ཏེ་ནེ་ང་ཏང་སྐྱབས་མཆོད་པ་ཕུལ་དགོས་ཨིན་མོལ་ཏེ་ཏེ་ནེ་སྟོན་པ་ཐུགས་རྗེ་ཅན་ཁོང་རང་ངི་ཏེ་ནེ་དགེ་སློང་གི་འཁོར་དང་ཉན་ཐོས་ཚང་མ་ཏེ་གསུང་ང་མཛད་དེ་ཏེ་ཀ་ནེ་ཏེ་ནེ་ཤཱ་རིའི་བུ་དག་ཏེ་ནེ་སྐུ་མྱ་ངན་ལས་འདས་པིན་མོལ་འདུག་ག་ལེ། འོ་ད་ཏེ་ནེ་སྐུ་མྱ་ངན་ལས་འདས་ཏེ་ནང་ཏེ་ནེ་ཏེའི་སྟིང་ནེ་ཏེ་ནེ་ཟླ་བ་གསུམ་མི་སྟིང་ནེ་ཏེ་ནེ་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་སི་ཏེ་ནེ་སྐུ་མྱ་ངན་ལས་འདས་པའི་ཚུལ་བོ་སྟན་ན་མཛད་པིན་མོལ་ཏེ་ད་ཏེ་ཟུག་ཡེ་ནེ་ཞུ་ཅེས་དོན་དག་པོ་ད་སྟོན་པ་ཐུགས་རྗེ་ཅན་ནི་སང་ཏེ་ནེ་ཟླ་བ་གསུམ་མི་སྔོན་ལ་ཏེ་ནེ་ཤཱ་རིའི་བུ་སྐུ་མྱ་ངན་ལས་འདས་པའི་ཚུལ་བསྟན་པིན་མོལ་འདུག། འོ་ད་ཏེ་དང་མཉམ་དུ་ཏེ་ནེ་ཁོང་ནི་ཉན་ཐོས་ད་ཡང་ང་ཏང་རྫུ་འཕྲུལ་ཅན་གྱི་མཆོག་མོལ་ཏེ་ད་ཏེ་ནེ་ང་ཏང་མའོ་ག་ལི་ཡ་ན་ཏེ་ནེ་ཡ་མོའུ་འགལ་གྱི་བུ་ཟེར་ཏེ་ཡ་མོའུ་ག་ལི་ཡ་ན་པུ་ཏྲ་ཞུས་ཏེ་ཏེ་ནེ་ཁོང་ངི་ཏེ་ནེ་མཛད་པ་རྣམ་ཐར་བང་ཏེ་ནེ་མཉམ་པོ་ད་ཕྱོགས་བཟུང་སྐྱོད་པ་སང་ཏེའོ་ཙ་པིག་ཞིག་ཐོ་རེ་ཞུ་ཅེས་སི་བརྩོན་འགྲུས་ཅན། དེ་རིང་ཏེ་ནེ་ང་ཏང་ཤཱ་རིའི་བུའི་ཏེ་ནེ་མཛད་པ་རྣམ་ཐར་བོ་མདོར་བསྡུས་ཤིག་ཏེ་ནེ་བདེན་པ་ང་ཏང་ཞུ་ན་རྒྱ་མཚོའི་ནང་ནེ་ཆུའི་ཐིགས་པ་ཙོགས་ཤིག་ཏེ་ནེ་ང་ཏང་ཕིངས་ཏེ་ཞུ་ཡ་ཙོགས་ཤིག་ཨིན་ནོག། ཨིན་ནའང་ཏེ་ནེ་དག་ས་ཉན་ཐོས་ཆེན་པོ་ཏེ་ནེ་ཤཱ་རིའི་བུ་ཏེ་ནེ་དགེ་སློང་ཤཱ་རིའི་བུའི་ཏེ་ནེ་མཛད་རྣམ་ཙོགས་པོ་བདེན་པ་ཏེ་ནེ་མ་ཏེ་ནེ་ཟབ་པ་དང་རྒྱ་ཆེ་བ་ཡོད་ཀྱག། དེ་རིང་ཨི་ཙམ་ཞིག་གི་ཞུས་ཏེ་ཏེ་ནེ་ཡང་ཏེ་ནེ་ཐོ་རེ་ང་ཏང་ཏེ་ནེ་མོའུ་ག་ལི་ཡ་ནི་ཏེ་ནེ་མཛད་པ་རྣམ་ཐར་པོ་ཉུང་ཉུང་ཅིག་ཞུ་ཅེས་ཅན། ཇུ་ལེ། ཚང་མ་ལ་ཐུགས་ཕན་གསོ་བའི་རེ་བ།